ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཨེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་དང་ན་ཞག་དང་ཙོགས་ལ་དེ་ནས་ང་དང་གའོ། ཨེ་ནས་ང་དང་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ་དེ་ནས་དེ་རིང་ང་དང་སྡེ་ཚན་106པའོ་ཞུ་ཅེས་ཡིན། སོང་པ་སང་ན་ད་སྡེ་ཚན་106པའི་ནང་ང་དེ་ནས་ང་དང་ཨེ་ནས་མདང་འདི་ལྟ་ག་དེ་ནས་ཤོ་ལོ་ཀ་ཁ་ཅིག་ཞུ་ཚར་མཁན་ཀུན་ཙོགས་ལ་ཨེ་ནས་ང་དང་ནང་གི་ཁོང་སྐྲན་འདོན་པའི་སྐྱུག་སྨན་ཟེར་མཁན་ནི་ག་ཕྱག་དཔེ་ཞིག་ཡོད་དེ་ནོག། ཨེ་ནས་གའོ་ཁེ་ཏེ་ནང་དེ་ནས་པཎ་ཆེན་སྐུ་ཕྲེང་བཞི་པ་དེ་ནས་བློ་བཟང་ཆོས་ཀྱི་རྒྱལ་མཚན་ནི་ཨེ་ནས་ག་གསུང་འབུམ་མི་ནང་བཞུགས་མཁན་ནི་ཕྱག་དཔེ་ཞིག་ཡིན་ནོག། ཨེ་ནས་དོན་དག་ག་ཅི་གསུངས་ཏེ་ནོག་ཟེར་ན་ད་ང་དང་ནང་བ་ཡོད་མཁན་ནི་ཨེ་ནས་ག་སེམས་ནང་བ་ཡོད་མཁན་ནི་ག་བསམ་བློ་ངན་པ་དང་བཙོག་པའི་རིགས། ཡང་མན་ན་ནི་ཅོ་སྟངས་མ་ཤེས་པའི་བསམ་བློ་རིགས་ཀུན། ད་ནི་ག་ཕིང་ཅེས་དེ་སྐྱུག་ཅེས་སི་ད་ང་དང་སྨན་ཙོགས་སི་ཨེ་ནས་བསླབ་བྱ་ཅིག་ཡིན་གསུངས་ཏེ་ནོག་ད་ཧ་ལེ། ཨེ་ནས་ད་དེའང་དེ་ནས་བསླབ་བྱའོ་ཁེ་ཏེ་ནང་ད་དེ་རིང་ཡིན་ན་ད་ང་དང་ཅིའི་སྐོར་ལ་གསུངས་ཏེ་ནོག་ཞུ་མཁན་པོ་ཅིག་ཨེ་ནས་གའོ་ང་དང་མང་པོ་ཞིག་གིས་ཨེ་ནས་རང་གི་ད་དགེ་བའི་བཤེས་གཉེན་ནམ་དྲིན་ཅན་རྩ་བའི་བླ་མ་རྣམས་ཀྱི་དྲུང་ནའམ་ཡང་ན་ནི་གྲོགས་མཛའ་བོ་ངོ་ཤེས་རྣམས་ཀྱི་དྲུང་ན་ལས་རྒྱུ་འབྲས་སི་སྐོར་ལ་མང་ཉུང་རེ་ང་དང་ཐོས། མང་ཉུང་རེ་ང་དང་ཤེས། ད་དེ་ཤེས་ཤེས་སི་དོན་དག་ང་དང་སང་དཀའ་ངལ་བར་དོ་བརྒྱབ་སྟེ་ཨེ་ནས་ལས་རྒྱུ་འབྲས་མང་ཉུང་རེ་ད་ང་དང་ཤེས་ས་ནོག། ཡིན་ནས་ཀྱང་དེ་ཤེས་ཏེ་སྟིང་ན་ཨེ་ནི་ལས་རྒྱུ་འབྲས་པོ་ལ་ཤེས་མཁན་པོ་ལ་སེམས་སྟིང་ན་ཡིད་ཆེས་དང་དད་པ་སྐྱེ་དགོས་ཤེས་པོ་དེ་བ་སང་ཁག་ཅན་ཡིན་ནོག། གལ་ཏེ་ལས་རྒྱུ་འབྲས་སི་རྣམ་གཞག་པོ་ཤེས་ཏེ་ནང་ཡིད་ཆེས་ཀྱི་དད་པ་ད་བདེན་པ་རང་སེམས་སྟིང་ན་མ་སྐྱེས་ན། ཨེ་ནི་ང་དང་ལས་རྒྱུ་འབྲས་ལ་ཨེ་ནི་བླང་དོར་ཅོ་ཅེས་པོ་ང་དང་ཚུལ་བཞིན་དུ་ཅོ་ཉན་ན་མེད་ཀྱག། ཅི་ཟེར་ན་སེམས་སྟིང་ན་ཡིད་ཆེས་ཀྱི་དད་པ་མེད་པ་སང་ན། གའོ་དཔེར་ན་ང་དང་དཔེར་ན་མིག་ཡོད་མཁན་ནི་མི་ཞིག་རང་མིག་གིས་མཐོང་མཐོང་ཅིག་ཡང་སི་ནང་མཆོངས་ན་འོ་དོ་མང་སྟེ་ཡང་ང་དང་ད་ཧ་ལས་ཅི་ཟེར་ཆོག་ད་ཧམ་པ་ཅན་ཟེར་ན་ཡང་ཡང་མེད་ན་མང་སྟེ་ཡང་ཨེ་ནི་ང་དང་ད་བློ་སྟོབས་ཟེར་ན་ཡང་མེད་ན་མང་སྟེ་ཡང་མ་ཤེས་རྨོངས་པ་ཞིག་ཡིན་ནོག་ལེ། ཁོ་མིག་ན་མ་མཐོང་བ་ང་དང་ས་ཐོན་པའི་ཀ་ན་ཡང་མེད་ན་ང་དང་ཡང་ཟག་པའི་ཀ་ན་མཆོངས་ན་ད་ཁོ་ཁག་མེད་ཀྱག་ག། མཐོང་མཐོང་ཅིག་ཡང་མཆོངས་ན་དེ་ད་མང་སྟེ་ཡང་ཨེ་ནི་ང་དང་མི་འོས་པ་དང་མ་ཚངས་པ་ཡིན་མཁན་ཙོགས་ལ་ཨེ་ནི་ལས་རྒྱུ་འབྲས་སི་རྣམ་གཞག་མ་ཤེས་མཁན་ཅིག་གིས་ང་དང་དགེ་སྡིག་བླང་དོར་སྤང་བླང་ཚུལ་བཞིན་དུ་མ་ཅོ་ན་དེ་ཙམ་ཞིག་ཧ་ལས་ཤེས་མེད་ཀྱག་ལེ། ལས་རྒྱུ་འབྲས་ཀྱི་རྣམ་གཞག་ཤེས་ཟིན་ཤེས་ཟིན་ཅི་ཡང་ཡང་དགེ་སྡིག་བླང་དོར་སྤང་བླང་ཚུལ་བཞིན་དུ་མ་འཇུག་ག། དགེ་བའི་ལས་མ་བསགས། སྡིག་པ་མི་དགེ་བ་དང་འདྲེས་པའི་ལས་སྣ་ཚོགས་པ་ཞིག་ཅོ་ཅིག་ཆ་ན་འོ་དེ་ད་ཨེ་ནི་ཧ་ཅང་ད་དེ་ནི་ང་དང་རྨོངས་པ། འོ་དེ་ནི་ཧ་ཅང་ད་དེ་ནི་ང་དང་ག་ཁེ་ཏེ་ནང་ཧ་ལས་ད་ཅི་ཤོག་ཕངས་པ་ཟེར་ར་ཙོགས་ཧ་ཅང་ནོར་འཁྲུལ་ཆེན་མོ་ཡིན་མཁན་པོ་ད་ང་དང་ཤེས་དགོས་འདུག། སོང་པ་སང་ན་ད་ང་དང་ཚང་མས་ལས་རྒྱུ་འབྲས་ཀྱི་རྣམ་གཞག་ཤེས་བཞིན་དུ་དེ་ནི་ལས་རྒྱུ་འབྲས་ལ་ཁྱད་གསོད་ཅོ་ཅེས། ལས་རྒྱུ་འབྲས་ལ་སྤང་བླང་ཚུལ་བཞིན་དུ་མ་འཇུག་ཅེས། དགེ་བའི་ཕྱོགས་མ་སྒྲུབ་པ། སྡིག་པའི་ཕྱོགས་ལ་དགའ་བཞིན་སྤྲོ་བཞིན་དུ་འཇུག་ཡོད་ན་འོ་དོ་ང་དང་ཅི་སོང་སྟེ་ཀྱག། ལས་རྒྱུ་འབྲས་ལ་ང་དང་ཁྱད་གསོད་ཅོས་ཏེ་ཀྱག་ལེ། འོ་དོ་ཀ་ཅོ་ན་ད་དོ་བ་སང་བཙོག་པའི་ཁྲེལ་བ་ཞིག་དང་དོ་བ་སང་བཙོག་པའི་དེ་ནི་ང་དང་ངོ་ཚ་མེད་མཁན་ཅིག་ཁྲེལ་མེད་མཁན་ཅིག་ཅང་མེད་ཀྱག། གལ་ཏེ་ད་ང་དང་སང་འོ་ཟུག་ཅོས་ན་ང་དང་ཅོ་ཅིག་ཡིན་ནོག་ལེ། སོང་པ་སང་ན་འོ་ཟུག་གི་ང་ངོ་ཚ་ཁྲེལ་མེད་ཅན་གྱི་མི་ང་ཙོགས་ལ་དེ་ནི་སྐྱབས་གནས་བླ་མ་དཀོན་མཆོག་གསུམ་གྱི་ཐུགས་རྗེ་གཟིགས་ས་མཛད། སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱི་ཐུགས་རྗེ་གཟིགས་ས་མཛད། ང་འོ་ཟུག་ངོ་ཚ་ཁྲེལ་མེད་གྱུར་ཏེ་དགེ་སྡིག་བླང་དོར་ལ་ཚུལ་བཞིན་དུ་མ་འཇུག་མཁན་ནི་མི་ང་ཙོགས་ལ་སྡིག་སྤོང་དགེ་སྒྲུབ་ཧ་ལས་སྡིག་སྤོང་དགེ་བ་མ་སྒྲུབ་མཁན་ནི་མི་ལ་སྡིག་སྤོང་དགེ་བ་སྒྲུབ་ཅེས་སི་བྱིན་རླབས་དང་དངོས་གྲུབ་ཞིག་སལ་ལ་མཛད་ཟེར་ཏེ་ང་དང་ད་དེ་རིང་བསླབ་བྱའི་ནང་འོ་དེ་ནོག་ལེ། ད་ ད་སོང་པ་སང་ན་དེ་ན་དག་ས་ང་ཏང་ད་པཎ་ཆེན་བློ་བཟང་ཆོས་རྒྱན་ནས་གསུངས་པའི་ནང་ཅི་གསུངས་སེ་འདུག་ཞུ་ཡན་པོ་ཅིག་ལས་འབྲས་རྣམ་དབྱེ་ཅུང་ཟད་ཤེས་ལགས་ཀྱང་། ཡིད་ཆེས་དད་པ་གཏིང་ནས་མ་སྐྱེས་པས། མིག་ཅན་གཡང་ལ་མཆོངས་པ་ཇི་བཞིན་དུ། ཤེས་བཞིན་ལས་འབྲས་ཁྱད་དུ་བསད་པས་འགྱོད། ངོ་ཚ་ཁྲེལ་མེད་བདག་ལ་ཐུགས་རྗེས་གཟིགས། སྡིག་སྤོང་དགེ་བ་སྒྲུབ་པར་བྱིན་གྱིས་རློབས། གསུངས་སེ་འདུག་ཨ་ལེ། འོ་ད་འདི་ཚིག་ཀུན་འོ་ཧ་ཅང་ད་ང་ཏང་རྩ་ཆེན་མོ་དང་འོ་གལ་ཆེན་མོ་དང་ང་ཏང་བསླབ་བྱ་བཟང་པོ་ཞིག་ཡིན་ཀྱག་ད། ད་སོང་པ་སང་ན་ཨེ་ནི་ཚིག་དང་པོའི་ནང་ང་ཏང་ཅི་གསུངས་སེ་འདུག་ཞུ་ཡན་པོ་ཅིག་ལས་འབྲས་རྣམ་དབྱེ་ཅུང་ཟད་ཤེས་ལགས་ཀྱང་། འོ་ད་རང་གི་དྲིན་ཅན་རྩ་བའི་བླ་མ་རྣམས་དང་འོ་གྲོགས་འོ་དེ་ནས་འོ་ང་ཏང་ཚངས་པ་མཚུངས་པར་སྤྱོད་པ་རྣམས་ཀྱི་བཀའ་དྲིན། འོ་དེ་ནས་དགེ་བའི་བཤེས་གཉེན་རྣམས་ཀྱི་བཀའ་དྲིན། འོ་ད་མི་མང་པོ་ཞིག་གི་བཀའ་དྲིན་ལ་བརྟེན་ཏེ་འོ་ད་ང་ཏང་ཁོང་ནང་མཉམ་པོ་ཆོས་ལ་ཐོས་པ་བསགས། བླ་མ་དགེ་བའི་བཤེས་གཉེན་རྣམས་ཀྱིས་དཀའ་ངལ་བར་དོ་བརྒྱབ་སྟེ་ང་ཏང་ཁ་ཏ་ལམ་སྟོན་སལ་ཏེ་འོ་དུས་ནི་དགེ་བ་ཡིན་ནོག་ཉམས་སུ་བླང་དགོས་ཏེ་ནོག་འོ་དུས་ནི་སྡིག་པ་ཡིན་ནོག་སྤང་དགོས་ཏེ་ནོག་ཅི་ཡ་ཟེར་ན་འོ་ཁྱོད་རང་བདེ་སྐྱིད་དགོས་མཁན་ཅིག་དང་སྡུག་བསྔལ་མི་དགོས་མཁན་ཅིག་གི་མི་ཞིག་ཡིན་ནོག་ཨ། གལ་ཏེ་ཁྱེད་རང་བདེ་སྐྱིད་དགོས་ཟེར་ན་བདེ་སྐྱིད་ཡོང་ང་ལ་བདེ་སྐྱིད་ཡོང་ཅེས་སི་རྒྱུ་དགེ་བ་བོ་བསགས་ཏེ་བདེ་སྐྱིད་ཅིག་ཡོང་ང་ནོག་མ་གཏོགས་ང་བདེ་སྐྱིད་དགོས་ཤ་རག་བསམ་མཁན་ཅིག་པོའི་ཀ་ན་བདེ་སྐྱིད་ཡོང་ང་ཉན་ན་མ་ནོག་གལ་ཏེ་ཁྱེད་རང་སྡུག་བསྔལ་ཅིག་དགོས་ས་མེད་ན་སྡུག་བསྔལ་གྱི་རྒྱུ་དང་རྐྱེན་པོ་སྤངས་ཏེ་ཨེ་ནི་སྡུག་བསྔལ་མེད་མཁན་ཅོ་དགོས་ཏེ་ནོག་མ་གཏོགས་ང་སྡུག་བསྔལ་མི་དགོས་ང་སྡུག་བསྔལ་མ་ཡོང་བ་ཤོག་ཟེར་ཏེ་སྨོན་ལམ་གཅིག་པོས་བཏབ་སྟེ་ང་ཏང་སྡུག་བསྔལ་མ་ཡོང་བ་འདུག་ག་མ་ནོག་ག་ལེ། སོང་པ་སང་ན་ནང་པ་སངས་རྒྱས་པའི་ཆོས་ལུགས་པོ་ཁྱེར་ཏེ་ན་སངས་རྒྱས་བཅོམ་ལྡན་འདས་སིས་ག་ཟུག་ཞིག་གི་ང་ཏང་ཆོས་ལུགས་ཤིག་ལམ་སྟོན་མཛད་དེ་ནོག་ཟེར་ན། གལ་ཏེ་ཁྱེད་རང་བདེ་བ་འདོད་སྡུག་བསྔལ་མི་འདོད་མཁན་ཅིག་ཡིན་ན་བདེ་བ་དང་སྡུག་བསྔལ་གྱི་རྒྱུ་ངོ་འཕྲོད་བཅུག་སྟེ་རྒྱུ་ཤེས་དགོས་ཏེ་ནོག་དེ་རྒྱུ་ཤེས་པའི་སྒོ་ན་རྒྱུ་ལ་སྤང་བླང་ཅོ་དགོས་ཏེ་ནོག་མ་གཏོགས་འོ་སྨོན་ལམ་གཅིག་པོ་བཏབ་སྟེ་འོ་ང་བསམ་བློ་གཅིག་པོ་བཏང་སྟེ་འོ་དགོས་ཤེས་སི་བདེ་བ་སྒྲུབ་ཉན་ཅེས་ཤིག་དང་མི་དགོས་ཤེས་སི་སྡུག་བསྔལ་པོ་སྤང་ཉན་ཅེས་ཤིག་ཡོང་ང་མ་ནོག་གསུངས་ཏེ་ནོག་ལེ། སོང་པ་སང་ན་སངས་རྒྱས་སི་ཆོས་པོ་ཁྱེར་ཏེ་ན་ང་ཏང་ག་ཁྱེར་ཏེ་ན་བདེན་པའི་གནས་སྟངས་དང་མཐུན་པ་ཞིག་དངོས་པོའི་གནས་སྟངས་དང་མཐུན་པ་ཞིག་འོ་སངས་རྒྱས་སིས་གསུངས་ཏེ་ནོག་ལེ། དཔེར་ན་སངས་རྒྱས་སིས་ང་ཏང་ཆོས་གསུངས་ཙ་ན་སྨན་ལ་དཔེ་བོར་ཏེ་འདུག་ལེ། ག་ནད་པ་ཞིག་རང་ཟུར་མོ་ཡོང་ཡོད་ན། དེ་ཟུར་མོ་རང་དཀའ་ངལ་བར་དོ་ཚོར་ཡོད་ན། དེ་ཟུར་མོ་དཀགས་པོ་ཚོར་ཡོད་ན། དེ་ཟུར་མོ་ཡོང་ཅེས་སི་རྒྱུ་རྐྱེན་པོ་ཅི་ནོག་བཙལ་ཅེས་སི་དོན་དག་སྨན་པ་མཁས་པའི་མདུན་ལ་སོང་། ཨེ་ནི་སྨན་པ་མཁས་པ་ང་ཏང་ཟུར་མོ་བསྟན་ཏེ་འོ་ཟུར་མོ་ཅི་ནོག་རྒྱུ་རྐྱེན་ཅི་ཞིག་གིས་བཞེངས་ཏེ་ཡོངས་ཏེ་ནོག་ཡོངས་པ་སང་ན་དེ་ཟུར་མོ་ཡོང་ཅེས་སི་རྒྱུ་དང་རྐྱེན་པོ་སྨན་བཏང་སྟེ་ཨེ་ནི་འོ་དེ་རྒྱུ་རྐྱེན་པོ་འགོག་སྟེ་རྒྱུ་རྐྱེན་པོ་མེད་མཁན་བཅོས་པའི་སྒོ་ན་ཨེ་ནི་འོ་དེ་ཟུར་མོ་ནད་ན་ཚ་བོ་མེད་མཁན་ཆ་པོ་ཅིག་ཨེ་ནི་དེ་ནད་ན་ཚ་སྐྲངས་ཏེ་ཡོངས་མཁན་ནི་དེ་ཟུར་མོ་བོ་སྡུག་བསྔལ་བོ་ང་ཏང་མེད་མཁན་ཆ་ནོག་ལེ། འོ་དེ་མེད་མཁན་ཆ་ན་ད་ཟུར་མོ་མེད་མཁན་ནི་ང་ཏང་ཟུར་མོ་སིང་རྒྱལ་ཏེ་སིང་དྲག་པའི་བདེ་སྐྱིད་ཅིག་དགོས་ཟེར་ན་ཨེ་ནི་འོ་དེ་ཟུར་མོའི་རྒྱུ་རྐྱེན་པོ་བཙལ་ཏེ་ཨེ་ནི་ཟུར་མོ་འོ་དེ་ནི་འོ་དེ་ཟུར་མོ་མེད་མཁན་ནི་བདེ་སྐྱིད་ཡོང་ཅེས་སི་རྒྱུ་རྐྱེན་སྨན་པོ་ནང་འོ་དེ་ཟ་ཅེས་འཐུང་ཅེས་ཀུན་བསྟེན་པའི་སྒོ་ན་ང་ཏང་ཟུར་མོ་མེད་པའི་བདེ་བ་ཞིག་ང་ཏང་བླངས་དགོས་ཏེ་ནོག་མ་གཏོགས་ང་ཟུར་མོ་ཡོང་ངན་པོ་ཅིག་ང་ཟུར་མོ་མ་ཡོང་བར་ཤོག་ཟེར་ཏེ་སྨོན་ལམ་གཅིག་པོ་བཏབ་སྟེ་ང་ཚང་ཟུར་མོ་མེད་མཁན་ཆ་མི་ནོག་ལེ། འོ་སོང་པ་སང་ན་བདེ་སྐྱིད་དགོས་ཟེར་བསམ་ན་ང་བདེ་སྐྱིད་ཡོང་བར་ཤོག་བསམ་སྟེ་ང་ཏང་སྨོན་ལམ་གཅིག་པོ་བཏབ་སྟེ་བདེ་སྐྱིད་ཡོང་ང་མི་ནོག་ལེ། ཡིན་ན་སྨོན་ལམ་རག་ལས་ས་ནོག་ད་སྨོན་ལམ་མི་ཀ་ན་ང་ཏང་ཁྱད་ལེབ་བ་ནོག་ད་སྨོན་ལམ་གཅིག་པོའི་ཀ་ན་དེ་ཀུན་འགྲུབ་ཉན་ཅེས་མེད་ཀྱག་ལེ། དཔེར་ན་ང་ཏང་ཞིང་ང་སྟོན་ཐོག་དགོས་མཁན་ཅིག་གི་མི་ཞིག་ཡིན་ན། འོ་ཤིང་ང་འབྲས་བུ་བཏང་དགོས་མཁན་ཅིག་གི་མི་ཞིག་ཡིན་ན། ངའི་ཤིང་བོ་འབྲས་བུ་སྐྱེ་བར་ཤོག་ཟེར་ཏེ་གཅིག་པོའི་ཀ་ན་སྨོན་ལམ་གཅིག་པོ་བཏབ་སྟེ་འོ་ཤིང་ང་འབྲས་བུ་བཏང་ང་མ་ནོག་འོ་ཤིང་ང་འབྲས་བུ་སྐྱེ་ཡ་ལ་འོ་ཤིང་བོ་ང་ཏང་འོ་དེ་ནི་ག་འབྲས་བུ་སྐྱེ་ཅེས་སི་རྒྱུ་རྐྱེན་ཚང་མ་དེ་ནང་འགྲུབ་དགོས་ཏེ་ནོག་ལེ། འོ་ད་སོང་པ་སང་ན་འོ་དེ་ན་ནང་ཙོགས་ལ་འོ་ད་ང་ཏང་གལ་ཏེ་ག་བདེ་བ་དང་སྡུག་བསྔལ་ཅིག་འོ་དགོས་ཟེར་ན་དེ་རྒྱུ་རྐྱེན་པོ་བཙལ་ཏེ་དེ་ལ་སྤང་བླང་བཅོ་དགོས་ཏེ་ནོག་འོ་དེ་སྤང་བླང་གི་རྣམ་པ་མ་བཅོ་བ་སང་ང་ལ་དེ་སྤང་བླང་གི་རྣམ་གཞག་པོ་ང་ཏང་ཤེས་དགོས་ཏེ་ནོག་དག་ས་ང་ཏང་ཚང་མ་མང་ཆེ་ འོ་ད་མང་ཆེ་ད་ང་ཏང་དཔེར་ན་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ཀུན་ནི་སངས་རྒྱས་བཅོམ་ལྡན་འདས་དང་འོ་དེ་ནས་དཔལ་ནཱ་ལེནྡྲའི་མཁས་པ་དང་པཎ་གྲུབ་ཚང་མའི་ཐུགས་རྗེ་བཀའ་དྲིན། འོ་དེ་ཚང་མའི་ཐུགས་རྗེ་བཀའ་དྲིན་ནི་གསུངས་ཏེ་ཡོད་མཁན་ནི་ཆོས་ཟབ་མོ་རང་གི་དགེ་བའི་བཤེས་གཉེན་དང་དྲིན་ཅན་རྩ་བ་བླ་མ་རྣམས་ལ་བརྟེན་ཏེ་ང་ཏང་མདུན་ལ་ཐོས་ང་ཏང་ཚོར་ཏེ་འོ་དེ་ནི་དགེ་བ་ཡིན་ནོག། དེ་ནི་སྡིག་པ་ཡིན་ནོག། འོ་དགེ་བའི་ཕྱོགས་པོ་ཉམས་སུ་བླང་དགོས་ཏེ་ནོག། སྡིག་པའི་ཕྱོགས་པོ་སྤང་དགོས་ཏེ་ནོག་ཟེར་ཡིན་ཅིག་ཨེ་ནི་ང་ཏང་འོ་དྲིན་ཅན་རྩ་བའི་བླ་མ་རྣམས་ཀྱིས་ང་ཏང་མདུན་ལ་ལས་རྒྱུ་འབྲས་ཀྱི་རྣམ་གཞག་ང་ཏང་གསུང་མཁན་པོ་ཅིག་ཁོང་གསུང་མཁན་པོ་བརྟེན་ཏེ་ང་ཏང་ལས་རྒྱུ་འབྲས་སི་རྣམ་གཞག་མང་ཉུང་རེ་ང་ཏང་ཤེས་ས་ནོག་ལེ། སོང་པ་སང་ན་ལས་འབྲས་རྣམ་མེད་ཅུང་ཟད་ཤེས་ལགས་ཀྱང་། འོ་ད་དགེ་བའི་བཤེས་གཉེན་རྣམས་རྩ་བའི་བླ་མ་རྣམས་ཀྱི་བཀའ་དྲིན་ལ་ལས་རྒྱུ་འབྲས་ཀྱི་རྣམ་གཞག་མང་ཉུང་རེ་ང་ཏང་ཤེས་ནས་ཀྱང་ཟེར་ཏེ་ནོག། ཡིད་ཆེས་དད་པ་གཏིང་ནས་མ་སྐྱེས་པས། ད་ང་ཏང་དག་ས་སྐྱོན་ཆེན་མོ་ཞིག་ཅི་འདུག་ཟེར་ན། ལས་རྒྱུ་འབྲས་ཀྱི་རྣམ་གཞག་ད་མང་ཉུང་རེ་ད་ཤེས་སེ་ནག་པ་ཡིན་ན་ཡང་ལས་རྒྱུ་འབྲས་ལ་སེམས་གཏིང་ནས་འོ་ཡིད་ཆེས་ནང་དད་པ་མ་སྐྱེ་མཁན་ནི་མ་སྐྱེ་ཅེས་པོ་བརྟེན་ཏེ་ཨེ་ནི་ལས་རྒྱུ་འབྲས་ལ་འོ་དེ་ནི་སྤང་བླང་ང་ཏང་འཇུག་ག་མེད་ཀྱག། འོ་སྡིག་པ་ཡིན་པ་མཐོང་མཐོང་ཅིང་དེ་སེམས་གཏིང་ནས་ཡིད་ཆེས་མེད་པ་སང་ན་ཨེ་ནི་ཡང་སྡིག་པའི་ཕྱོགས་ལ་འཇུག་ཅེས། དགེ་བ་བསྒྲུབ་ན་ཕན་ཐོགས་ཡོད་མཁན་པོ་དགེ་བའི་བཤེས་གཉེན་གྱི་བཀའ་དྲིན་ལ་ཡིན་ནོག་ཟེར་མཁན་པོ་ཤེས་སེ་ཤེས་སེ་འཇིག་ན་ཡང་དེ་བ་སེམས་གཏིང་ནས་ཡིད་ཆེས་མ་སྐྱེས་པ་སང་ན་ཨེ་ནི་ང་ཏང་ཡང་དགེ་བ་མ་བསགས་ང་ཏང་ལེ་ལོ་བཅོས་ཏེ་རྣམ་གཡེང་བཅོས་ཏེ་འོ་ད་དེ་ནི་འོ་བཟང་པོའི་ཕྱོགས་སམ་དགེ་བའི་ཕྱོགས་འོ་ང་ཏང་མ་འགྲུབ་མ་འཇུག་ག་འདུག་ག་ནོག་ལེ། དཔེར་ན་ང་ཏང་སྦྱིན་པ་བཏང་ན་མ་འོངས་པ་ན་ང་ཏང་ལོངས་སྤྱོད་འབྱུང་ཅེས་པོ་ང་ཏང་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱིས་གསུངས་ཏེ་དགེ་བའི་བཤེས་གཉེན་རྣམས་ཀྱིས་ང་ཏང་གསུངས་ཡིན་ཅིག་དང་ཡིན་ནོག། ད་ཡང་ང་ཏང་སྦྱིན་པ་བཏང་ཕོད་ད་ནོག་ག་ཟེར་ན་ཕོད་ད་མེད་ནོག་ལེ། ཅི་ཟེར་ན་སེར་སྣ་གིས་བཅིངས་ཏེ། སྦྱིན་པ་བཏང་ཅེས་པོ་དགེ་བ་ཡིན་ནོག། དེ་བཟང་པོའི་ལས་ཤིག་ཡིན་ནོག་ཟེར་མཁན་པོ་དགེ་བའི་བཤེས་གཉེན་རྣམས་ཀྱིས་མོལ་ལེན་ཅིག་ང་ཏང་ཤེས་ཟིན་ཅིག་ཡང་ཡང་དེ་བཟང་པོའི་ལས་པོ་ང་ཏང་བཅོ་འ་ནོག་ག་ཟེར་ན་བཅོ་འ་མ་ནོག། དཔེར་ན་ང་ཏང་གཞན་ལ་ཕན་ཐོགས་བཅོ་ཅེས་སི་ལས་ཀུན་དགེ་བ་ཡིན་མཁན་པོ་ང་ཏང་ཤེས་ཟིན་ཅིག་ཡིན་ནོག། ཡིན་ན་ཡང་སེམས་པ་ངན་པ་དང་མ་རུང་བ་སོང་སྟེ་ཡང་མེད་ན་སེམས་གཏིང་ན་དེ་དགེ་བ་ལ་དགེ་བ་ཡིན་པ་པོ་སེམས་སི་ནང་མ་ཤེས་སམ་ཧ་མ་གོ་བའི་དབང་གིས་ཨེ་ནི་ཡང་བར་བར་ལ་ང་ཏང་དགེ་བའི་ཕྱོགས་མ་འགྲུབ་པ་ལེ་ལོ་བཅོས་ཏེ་འདུག་ཅེས་འོ་ཟུག་གི་ང་ཏང་ཡོང་ཡོད་པ་སང་ན་འོ་དེ་ཚང་མ་ཅི་བྱས་ཏེ་ཡོང་ཡོད་ཀྱག་ཟེར་ན་འོ་ཡིད་ཆེས་དད་པ་སེམས་གཏིང་ན་མ་སྐྱེས་པ་སང་ན་འོ་དེ་རྐྱེན་བྱས་ཏེ་འོ་དེ་ནས་ང་ཏང་ཨེ་ནི་མིག་ཅན་གཡང་ལ་མཆོངས་པ་ཇི་བཞིན་དུ། འོ་ག་མིག་ཡོད་མཁན་ནི་མི་ཞིག་འོ་གཡང་གཟར་པོའི་ནང་མཆོངས་ན། མིག་མེད་མཁན་ནི་མི་ཞིག་ད་གཡང་གཟར་པོ་ཡིན་ཀ་ཡོད་མཁན་ན་མེད་མཁན་ཧ་མ་གོ་བ་སང་ན་དེ་ནང་ཁོ་བུད་དེ་སོང་སྟེ་དེ་ན་ག་རྐྱེན་ངན་ཤི་ཆད་ཡོང་ཅེས་ཡོང་ཡོད་ཀྱག། ད་མིག་ཡོད་མཁན་ནི་མི་ཀུན་མིག་ན་མཐོང་མཐོང་ཅིག་གཡང་ལ་མཆོངས་ན་འོ་ད་མང་སྟེ་ང་ཏང་རྨོངས་པའམ་མང་སྟེ་ང་ཏང་གླེན་པ་ཡིན་ནོག་ལེ། ཁོ་མིག་མེད་མཁན་ནི་མི་ཡ་ཁག་མེད་ཀྱག། མིག་ཡོད་དེ་ནི་ཡོད་དེ་ཅིག་མཐོང་མཐོང་ཅིག་ཡང་ད་རུང་ཡང་གཡང་ལ་མཆོངས་ན་འོ་དེ་ཅི་ནོག། ཧ་ཅང་རྨོངས་པའམ་ཧ་ཅང་འོ་དེ་ནི་ལྐུགས་པའམ་གླེན་པ་ཡིན་པའི་རྟགས་ཟེར་ནོག་ལེ། འོ་ད་དེ་ན་ནང་ཙོགས་ལ་ང་ཏང་ལས་རྒྱུ་འབྲས་པོ་ཤེས་ཟིན་ཤེས་ཟིན་ཅིག་ཡང་ཡང་ལས་རྒྱུ་འབྲས་ལ་སྤང་བླང་མ་འཇུག་ག། སྤང་བླང་ཟེར་པོ་ཅིག་དགེ་བའི་ལས་མ་འགྲུབ་པ་འདུག་ཅེས། སྡིག་པའི་ལས་པོ་མ་སྤང་ང་འདུག་ཅེས། དོན་དག་དགེ་སྡིག་བླང་དོར་ལ་འོ་སྡིག་པའི་ལམ་ལས་བཅོ་ཅེས་ལ་ང་ཏང་འཛེམ་མ་འཛེམ་མ། འོ་རྫུན་ཕྲ་མ་ཚིག་རྩུབ་བཀོལ་ཅེས་ལ་ང་ཏང་འཛེམ་མ་འཛེམ་མ། འོ་བརྣབ་སེམས་གནོད་སེམས་ལོག་ལྟ་བཅོ་ཅེས་ལ་ང་ཏང་འཛེམ་མ་འཛེམ་མ། འོ་དེ་ན་ལམ་པའི་ཀ་ན་ང་ཏང་འགྲུལ་ལིན་འདུག་པ་སང་ན་ང་ཏང་ཅི་ཙོགས་གྱུར་ཏེན་ཀྱག་ཟེར་ན་མིག་ཡོད་མཁན་ནི་མི་ཞིག་གཡང་ལ་མཆོངས་མཁན་ནང་ཙོགས་གྱུར་ཏེ་ནོག་གསུངས་ཏེ་ནོག། ད་དེ་ལམ་པའི་ཀ་ན་ང་ཏང་ཆེན་ཅིག་ཡིན་ནོག་ལེ། སོང་པ་སང་ན་ད་འོ་དེ་བཅོ་ཡན་པོ་དེ་ང་ཏང་ཅི་སོང་སྟེ་ནོག་ཟེར་ན། ཤེས་བཞིན་ལས་འབྲས་ཁྱད་དུ་གསོད་པའི་འགྱོད། འོ་ད་ང་ཏང་ལས་རྒྱུ་འབྲས་སི་རྣམ་གཞག་ཤེས་ཟིན་ཤེས་ཟིན་ཅིག་ཧ་གོ་ཡིན་གོ་ཡིན་ཅིག་ཡང་ལས་རྒྱུ་འབྲས་ལ་སྤང་བླང་ཚུལ་བཞིན་དུ་མ་འཇུག་པ་སང་ན་མ་བཅོས་པ་སང་ན། ཨེ་ནི་ད་ཤེས་ཟིན་ཤེས་ཟིན་ཅིག་འོ་ལས་སྡིག་པ་མ་སྤང་ང་འདུག་ཅེས། དགེ་བ་མ་སྒྲུབ་པ་འདུག་ཅེས་པོ་འོ་ལས་རྒྱུ་འབྲས་ལ་ང་ཏང་ཁྱད་གསོད་བཅོས་ཏེ་ནོག་ད། འོ་སོང་པ་སང་ན་འོ་ད་འོ་ཟུག་བཅོ་ཡིན་ཅིག་ཡོད་ན་འོ་དེ་ལ་ང་ཏང་ད་ང་སེམས་ནང་གཏིང་ན་འགྱོད་པ་སྐྱེ་ན། ཧ་ལེ། ལས་རྒྱུ་འབྲས་ཀྱི་རྣམ་གཞག་མང་ཉུང་རེ་ད་ང་རང་ཤེས་ཐུབ་པ་ཡིན་ན་ཡིད་ཆེས་དད་པ་སེམས་གཏིང་ན་མ་སྐྱེས་པ་སང་ན་ཨེ་ནི་མིག་ཅན་གཡང་ལ་མཆོངས་པ་ནང་བཞིན་ཅིག་འོ་དགེ་སྡིག་བླང་དོར་ལ་སྤང་བླང་ཚུལ་བཞིན་དུ་མ་འཇུག་ག། དགེ་སྡིག་བླང་དོར་ལ་ཨེ་ནི་ཁྱད་དུ་བསད་དེ་ཅིག་ང་རང་དེ་ན་ཆ་རུག། སོང་པ་སང་ན་ང་དང་ང་རང་བདེན་པ་ངོ་ཚ་ཁྲེལ་མེད་ཀྱི་མི་ཞིག་ཡིན་ཅེ་ར། དེ་ལྟ་བུའི་ངོ་ཚ་ཁྲེལ་མེད་ཀྱི་མི་ང་ནང་ང་ཙོགས་ཡང་སུ་དང་སུ་ཞིག་ཡོད་ན་འོ་དེ་ཚང་མ་ལ་སྐྱབས་གནས་དཀོན་མཆོག་གསུམ་གྱིས་འོ་ཐུགས་རྗེ་གཟིགས་ས་མཛད། ཨི་ཟུག་ངོ་ཚ་ཁྲེལ་མེད་ཀྱི་ལས་ང་ཞ་ལ་ཅོ་བཅུག་ག་མ་མཛད། འོ་ད་ན་བཟུང་སྟེ་འོ་སྡིག་སྤོང་དགེ་བ་སྒྲུབ་ཅེས་སི་འོ་བྱིན་རླབས་དང་དངོས་གྲུབ་ཞིག་འོ་ད་ང་དང་བླ་མ་དགེ་བའི་བཤེས་གཉེན་དང་སྐྱབས་གནས་དཀོན་མཆོག་གསུམ་གྱི་སྒོ་ནས་བྱིན་རླབས་ཤིག་ང་ལ་སལ་ལ་མཛད་ཟེར། བྱིན་རླབས་པོ་ང་ག་ཟུག་ཞིག་དགོས་ཤེས་རག་ཟེར་ན། སྡིག་སྤོང་དགེ་བ་ཚུལ་བཞིན་དུ་སྒྲུབ་ཅེས་སི་ང་བྱིན་རླབས་ཤིག་དང་དངོས་གྲུབ་ཞིག་སལ་ལ། དག་ས་ང་འོ་འཆུག་ཤེས་པོ་ག་ན་འཆུག་འདུག་ཟེར་ན་སྡིག་སྤོང་དགེ་བ་ཚུལ་བཞིན་དུ་སྒྲུབ་མ་ཉན་ན་འོ་དེ་ག་ན་འཆུག་འདུག། སྡིག་པ་སྤང་ཅེས་དང་དགེ་བ་སྒྲུབ་ཅེས་ལ་འོ་ལམ་ཚུལ་བཞིན་དུ་ཉམས་སུ་ལེན་མ་ཉན་པ་སང་ན་ཨེ་ནི་དེ་བཞག་སྟེ་ཨེ་ནི་ལས་ངན་པ་སྣ་ཚོགས་པ་ཅིག་བསགས། རྒྱུ་ནོར་ལོངས་སྤྱོད་ལ་ལྟས་ཏེ། ཚེ་འདིའི་བྱ་བ་དངོས་པོ་དང་གཅིག་པོ་ལ་ལྟས་ཏེ། རང་གི་གཉེན་དྲུང་པོ་གཅིག་པོ་ལ་ལྟས་ཏེ་འོ་ད་གཞན་ལ་ཁ་ངན་ཚིག་ངན་བརྗོད། གཞན་ལ་ཁྲེལ་ཅེས། གཞན་ནི་རྩ་ན་རྐུན་མ་རྐུ་ཅེས། འོ་ད་གཞན་ལ་ལོག་གཡེམ་སྤྱོད་ཅེས། འོ་གཞན་ལ་ད་འོ་ད་སེམས་ངན་པ་དང་ཕྲག་དོག་ཞེ་སྡང་ལངས་ཏེ་འོ་ཟུག་གི་ཉི་མ་རེ་རེ་ནང་རེ་རེ་སྐར་མ་རེ་རེ་ནང་རེ་རེ་ཆུ་ཚོད་རེ་རེ་ནང་རེ་རེ་ནང་ལས་མི་དགེ་བ་སྣ་ཚོགས་པ་ཅིག་ང་དང་ག་ན་བསགས་ག་ནོག་ཟེར་ན་པོ་ཅིག་འོ་དེ་ནི་ག་འོ་ངོ་ཚ་ཁྲེལ་མེད་ཀྱི་དབང་དུ་སོང་སྟེ། ཨིན་ན་ཨིན་ནོག་ག་ལེ། འོ་ད་ང་དང་ངོ་ཚ་ཁྲེལ་མེད་ཀྱི་དབང་དུ་ཆ་ན་པོ་ཅིག་ཨེ་ནི་རང་གཅིག་པོ་མ་གཏོགས་མ་བསམ། རང་ཡང་ཕྲུ་གུ་གཅིག་པོ་མ་གཏོགས་མ་བསམ་མ། ཨེ་ནི་ང་དང་མདུན་ན་ཡོད་མཁན་ནི་དག་ས་ཕན་ཐོགས་ཉུང་གཅིག་པོ་ལྟས་ཏེ། སྐྱེ་བ་སྟིང་མ་ན་འོ་ང་དང་གནོད་ཅེས་སི་སྡིག་པ་མི་དགེ་བ་ལས་ཙམ་ཞིག་བསགས་ན་ཡང་བསགས་བཅུག་བསམ་སྟེ། འོ་དེ་བསགས་ཅེས་པོ་མ་མཐོང་ངམ། དེ་བསགས་ཅེས་པོ་འོ་ལ་མ་ཤེས་ས་ཟེར་ན་དེ་བསགས་ཅེས་པོ་འོ་བདེན་པ་བཙོག་པོ་ཡིན་མཁན་པོ་འོ་སེམས་གཏིང་ན་འོ་དེ་ནི་མ་བསམ་པ་སང་ན་ཨེ་ནི་ང་དང་འོ་ད་སྡིག་པའི་ལས་སྣ་ཚོགས་པ་ཅིག་ང་དང་བསགས་མཁན་ཅིག་དང་ཆ་ནོག་ལེ། སོང་པ་སང་ན་ད་དེ་ཚང་མ་འོ་ང་དང་ཤེས་ཏེ་ལས་རྒྱུ་འབྲས་ལ་འོ་ད་བདེན་པའི་ཁྱད་གསོད་བཅོ་ན། འོ་ད་དེ་དག་ས་ཚུགས་པ་བཅོ་ཚར་མཁན་པོ་ང་འགྱོད་དེ་ནག་འོ་དོ་འོ་སེམས་གཏིང་ན་འགྱོད་པ་སྐྱེ་བ་སོང་། ད་ང་དང་ཡང་ད་རུང་ཡང་འགྱོད་ད་ནོག་ག་ཟེར་ན་ཡང་ང་དང་ད་རུང་ཡང་མ་འགྱོད་ད། ཨེ་ནི་དེ་ན་མི་མང་པོ་ཞིག་གིས་ནི་འོ་དེ་གཞན་ལ་མགོ་སྐོར་ཕྲ་མ་ཧམ་པ་བཅོ་ཅེས་པོ་ད་རུང་འཇོན་པོ་ནང་དྲག་པོ་བརྩིས་ཏེ། འོ་དེ་ནས་ད་རུང་དོ་ངད་ཅན་ཚོར་ཏེ་ད་རུང་དོ་སྔོན་མ་ན་དྲག་པོ་ཚོར་ཏེ། ཨེ་ནི་ཡང་ཁོ་རང་ཚོ་མ་ཤེས་མཁན་དེ་ད་ཁྱེད་རང་འཇོན་ཏོག་ཁྱེད་རང་དྲག་པོ་སོང་ཏོག་ཁྱེད་རང་འབྱོར་ཏོག་ཟེར་ཏེ་བསྟོད་སྒྲ་བཏང་མཁན་པོ་ཅིག་འོ་དེ་ངོ་ནས་རྗེས་སུ་སོང་སྟེ། ཨེ་ནི་བདེན་པའི་སྡིག་སྤོང་སྡིག་པ་བསགས་ཅེས་ལ་མ་འཛེམ་མ། འོ་ད་ཉི་མ་རེ་རེ་ནང་རེ་རེ་འོ་ད་ལས་ངན་པ་དང་སྡིག་པ་མི་དགེ་བའི་ལས་སྣ་ཚོགས་པ་ཅིག་ང་དང་མང་པོ་ཞིག་གིས་བསགས་མཁན་ཅིག་དང་ཆ་ནོག་ལེ། འོ་སོང་པ་སང་ན་འོ་ད་ང་དང་ཚང་མས་དུས་དང་རྣམ་པ་ཀུན་ཏུ་འོ་ད་རང་ན་རང་བརྟག་དཔྱད་བཅོས་ཏེ་ངས་བཅོ་མཁན་ནི་ལས་པོ་བདེན་པ་གཞན་ལ་གནོད་པ་དང་འཚེ་བ་འགྱུར་ར་མི་ནུག་པ། སྡིག་པ་མི་དགེ་བ་འགྱུར་ར་མི་ནུག་པ། གལ་ཏེ་སྡིག་པ་མི་དགེ་བ་འགྱུར་ན་དག་ས་ང་དང་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་སྟེ་ནོག། འི་ལུས་རྟེན་བཟང་པོ་ནུས་པ་ཅི་ཞིག་ཡོད་ཀྱག་ཟེར་ན། ཟ་རྒྱུ་འཐུང་རྒྱུ་གོན་རྒྱུ་སྒྲུབ་བྱ་ཞིག་པོ་ཏུ་རེ་ནང་བྱ་བྱིའུ་ཟེར་ར་ཙོགས་ཤིང་ནགས་ལ་ཡོད་མཁན་ནི་ཏུ་རེ་རིགས་མང་པོ་ཞིག་གིས་ཁོ་རང་ངི་འོ་ཚེ་བོ་འཁྱོལ་ཏེ་ཆེད་ཀྱག། ལྟོགས་མ་ལྟོགས་ས་འཁྱག་མ་འཁྱག་ས་འོ་གྲོད་པ་འགྲངས་ཏེ་ཤུ་ལུ་དྲོས་ཏེ་ཨ་རམ་མཉམ་པོ་འདུག་མཁན་མ་མང་པོ་ཡོད་དེ་ནོག། འོ་ཟ་རྒྱུ་འཐུང་རྒྱུ་སྒྲུབ་ཤེས་མཁན་གཅིག་པོ་འཁྱག་མ་འཁྱག་ས་ལྟོགས་མ་ལྟོགས་ས་འདུག་ཅེས་གཅིག་པོའི་ཀ་ན་དེའོ་ང་དང་མིའི་ཁྱད་ཆོས་ཤིག་མེན་ཀྱག་ག་ལེ། མི་ཡ་བདེན་པའི་བསམ་བློ་བཏང་རྒྱུ་ཞིག་དང་རྣམ་དཔྱོད་ཅིག་ཡོད་པ་སང་ན་འོ་དེ་རྣམ་དཔྱོད་པོ་བཀོལ་ཏེ། ཏུ་རུ་བ་སང་ཚ་ལྷག་པའི་ལས་ཤིག་ང་དང་བཅོ་ན་འོ་ད་བཅོ་ཅེས་པོ་ཅི་ཡོད་དེ་ནོག་ཟེར་ན་གཞན་ལ་ཕན་ཐོགས། འོ་དེ་ནི་དགེ་བའི་ལས་སྒྲུབ་ཅེས། སྡིག་པ་མི་དགེ་བའི་ལས་སྤང་ཅེས། དགེ་སྡིག་བླང་དོར་ལ་སྤང་བླང་ཚུལ་བཞིན་དུ་འཇུག་ཅེས་པོ་འོ་ད་ང་དང་ཏུ་རུ་ལ་མེད་པར་མི་ཡ་བཅོ་ཉན་ཅེས་ཤིག་ང་དང་ལས་ཤིག་ཡིན་ནོག་ལེ། འོ་སོང་པ་སང་ན་དག་ས་ང་དང་ཨི་ཟུག་ལུས་རྟེན་བཟང་པོ་ཐོབ་སྟེ་ཡོད་དེ་ཅིག། དགེ་སྡིག་བླང་དོར་ལ་སྤང་བླང་ཚུལ་བཞིན་དུ་བཅོ་ཅེས་སི་གོ་སྐབས་ཡོད་བཞིན་དུ་ད་རུང་ཡང་མ་བཅོ་བ་འདུག་ན་འོ་ད་ང་དང་བདེན་པའི་དེ་ནི་མི་ལུས་སྟོང་ལོག་ག་ཟེར་ན་ཡང་འདྲ། མི་ལུས་ཆུད་ཟོས་ལ་ཟེར་ན་ཡང་འདྲ། འོ་དལ་འབྱོར་དོན་མེད་དུ་བཏང་མཁན་པོ་ང་དང་རང་ན་རང་སྐྱོན་ཅིག་དང་ཆ་ནོག། འོ་ད་འོ་དེ་ལས་ཀྱི་རིགས་ནམ་ཡང་བཅོ་དགོས་ས་མ་ནོག། གལ་ཏེ་ཁྱེད་རང་ལས་རྒྱུ་འབྲས་ཀྱི་རྣམ་གཞག་མང་ཉུང་རེ་ཤེས་ཟེར་ན། ག་ཁྱེད་རང་ཙམ་ཞིག་ཤེས་ཟེར་ན་དེ་ན་ཤེས་མཁན་པོ་ལ་ཡིད་ཆེས་དང་དད་པ་བཅོས་ཏེ། འོ་དེ་ནས་སེམས་གཏིང་ན་ལས་རྒྱུ་འབྲས་ལ་ཡིད་ཆེས་ཀྱི་དད་པ་སླེབས་བཅུག་ཡིད་ཆེས་ཀྱི་དད་པ་སྐྱེ་བཅུག་སྟེ། ཨེ་ནི་ག་ལས་རྒྱུ་འབྲས་ལ་ཁྱད་གསོད་མ་བཅོ། འོ་ལས་རྒྱུ་འབྲས་ལ་འོ་དེ་ནས་ག་ཁྱེད་དེ་ན། ལས་རྒྱུ་འབྲས་ལ་འོ་ཁྱད་གསོད་མ་བཅོ་ཨ། འོ་ངོ་ཚ་ཁྲེལ་མེད་ཀྱི་ལས་མ་བཅོ་ཨ། འོ་ངོ་ཚ་དང་ལྡན་པ་སྤགས་དང་ལྡན་པའི་འོ་ལས་བཅོ་དགོས་ཤེས་པོ་ང་དང་མིའི་ཐུན་མོང་མ་ཡིན་པའི་ཁྱད་ཆོས་ཤིག་ཡིན་ནོག། མི་ཡ་རྣམ་དཔྱོད་ཡོད་མཁན་ནི་གོ་ཆོད་པའི་ལས་ཤིག་བཅོ་ན་འོ་དེ་ནི་ངོ་ཚ་ཁྲེལ་མེད་ཀྱི་ལས་མ་བཅོ་མཁན་ཅིག། འོ་ངོ་ཚ་ཁྲེལ་ཡོད་དང་ལྡན་པའི་ལས་བཅོ་མཁན་ནི་མི་ཞིག་བཅོས་ཏེ་འོ་དེ་ལམ་མི་ཀ་ན་ང་དང་འགྲུལ་དགོས་ཏེ་ནོག་ལེ། དེ་མེད་ན་འོ་ད་ང་དང་ག་གྲྭ་པ་ཡིན་འགྲོ། སྐྱ་བོ་ཡིན་འགྲོ། བུ་ཚ་ཡིན་འགྲོ། བུ་མོ་ཡིན་འགྲོ། ང་དང་སུ་དང་སུ་ཞིག་ཡིན་ན་ཡང་ང་དང་ཚང་མ་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་མཁན་པོ་ཁྱད་མེད་པ་ནོག་ལེ། ཚང་མ་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་སྟེ་ཡོད་དེ་ནོག་ལེ། འོ་དེ་དལ་འབྱོར་མི་ལུས་རིན་པོ་ཆེ་ཐོབ་མཁན་པོ་དོན་མེད་ཆུད་ཟོས་ལ་མ་བཏང་ང་། འོ་ད་ཚེ་འདི་འོ་ང་འཇིག་རྟེན་འདི་ཀ་མི་གཞན་ལ་གནོད་པ་སྐྱལ་ལ་སྐྱེས་ཏེ་མ་ནོག། ང་སྡིག་པ་བསགས་ས་སྐྱེས་ཏེ་མ་ནོག་བསམ་མཁན་པོ་ང་དང་ཤེས་ཏེ་འདུག་དགོས་ཤེས་པོ་མང་སྟེ་ཁག་ཅན་ཡིན་ཀྱག། འོ་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱིས་ལན་གཅིག་མ་ཡིན་པ་ལན་གཉིས་མ་ཡིན་པ་ནམ་མཁའི་མཐའ་དང་མཉམ་པའི་སེམས་ཅན་ཚང་མ་ནི་ང་དང་ཕ་མ་གྱུར་བ་མ་མ་གྱུར་བ་སྲིང་མོ་མ་གྱུར་བ་སྤུན་ཟླ་མ་གྱུར་བ་གཅིག་ཡང་མེད་ཀྱག། སོང་པ་སང་ན་ཁོང་ཚང་མ་ཚེ་འདི་ཨ་མ་ནང་བཞིན་ང་དང་དྲིན་གྱིས་བསྐྱངས་པའི་ཕ་མ་ཤ་སྟག་ཡིན་ནོག། སོང་པ་སང་ན་ཁོང་ང་གནོད་པ་དང་འཚེ་བའི་ལས་ནམ་ཡང་བཅོ་དགོས་ས་མ་ནོག། གལ་ཏེ་ཁྱེད་རང་ཨ་ཟུག་རེ་གནོད་པ་དང་འཚེ་བའི་ལས་རིགས་བཅོ་ན་ནི་འོ་དོ་ཁྱེད་རང་སྡིག་པ་ཡིན་ནོག། འོ་དོ་ཁྱེད་རང་མི་དགེ་བ་ཡིན་ནོག་གསུང་མཁན་པོ་ཡང་ནས་ཡང་དུ་གསུངས་ཏེ་ཡོད་དེ་ནོག་ལེ། སངས་རྒྱས་ཤཱཀྱ་ཐུབ་པས་འོ་རྒྱལ་བའི་བཀའ་འགྱུར་རིན་པོ་ཆེ་ནང་འོ་ད་ལས་རྒྱུ་འབྲས་སི་སྐོར་ལ་འོ་དེ་ནི་མ་ལན་བརྒྱ་ཕྲག་མང་པོ་གསུངས་ཏེ་ཡོད་དེ་ནོག་ལེ། འོ་ད་སོང་པ་སང་ན་བླ་མ་དགེ་བའི་བཤེས་གཉེན་གྱི་དྲུང་ན་ང་དང་ཆོས་ཟབ་མོ་ཐོས་པ་ལ་བརྟེན་ནས་འོ་ད་ང་དང་མི་ག་ཟུག་ཞིག་བཅོ་དགོས་ཏེ་ནོག་ཟེར་ན་འོ་ད་བདེན་པ་འོ་དེ་ནས་ག་ལས་རྒྱུ་འབྲས་ལ་ཁྱད་གསོད་མ་བཅོ་བ་ལས་རྒྱུ་འབྲས་ལ་སྤང་བླང་ཚུལ་བཞིན་དུ་འཇུག་པའམ་ཡང་མེད་ན་དགེ་བ་སྒྲུབ་མཁན་ཅིག་སྡིག་པ་སྤང་མཁན་ནི་མི་ཞིག་ང་དང་རང་ན་རང་འོ་ད་བསླབ་བྱ་བཏང་སྟེ། བླ་མ་དགེ་བའི་བཤེས་གཉེན་གྱི་དྲུང་ན་བསླབ་བྱ་བཟང་པོ་ནན་ཏེ། སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱི་བཀའ་སློབ་ལམ་སྟོན་ཀུན་ཉན་ཏེ། འོ་ད་ང་དང་རང་ན་རང་ང་འོ་ད་བདེན་པའི་སྐུལ་མ་བཅོས་ཏེ། འོ་མི་ཚེ་ནང་འོ་ད་བདེན་པ་ཐོ་རས་ཤི་ཙ་ན་འགྱོད་པ་མེད་མཁན་ནི་མི་བཅོ་དགོས་ཤེས་པོ་མང་སྟེ་ང་དང་ཁག་ཅན་ཅིག་ཀྱག། དེ་མན་ན་ང་དང་རྒྱུ་ནོར་ཅ་ལག་ལོངས་སྤྱོད་དངོས་པོ་རེ་ཡ་མགོ་འཐོམས་ཏེ་ན། འོ་ད་དེ་ཀ་ན་ཁེ་ཡོང་འདུག། དེ་ཀ་ན་འོ་ང་དང་ང་རང་འོ་ཁང་པ་རྒྱལ་ལ་འབྱོར་འདུག། པེ་ནེ་རྒྱལ་ལ་བསགས་ཉན་འདུག། འོ་དེ་ནས་ང་རང་ཟ་རྒྱུ་འཐུང་རྒྱུ་སྦོལ་མོ་ཆ་རུག་བསམས་ཏེ། ཨེ་ནི་ད་གཞན་ལ་གནོད་ན་གནོད། གཞན་ལ་འཚེ་བ་ཆ་ན་ཆ། འོ་གཞན་ལ་འོ་དེ་ནས་ག་ཟུག་ཞིག་ཆ་ན་ཆ་བསམས་ཏེ། འོ་ད་ང་དང་འོ་ཟུག་གི་ང་དང་དེ་ནས་ག་མིག་ཅན་གཡང་ལ་མཆོངས་པ་ནང་བཞིན་ཅིག་ང་དང་མཆོངས་ན་ནི། འོ་ད་ཚེ་འདི་གཅིག་པོ་ད་ང་དང་མདུན་པའི་ཀ་ད་ཕན་ཐོགས་ཡོད་མཁན་མང་ཉུང་རེ་མཐོང་ང་འགྲོ་ད། འོ་ད་ཚེ་འདི་བཅབ་ཚར་ཏེ་ཐོ་རས་སྐྱེ་བ་སྟིང་མའི་ལམ་མ་སླེབས་ཙང་སླེབས་ཏེ་སྟིང་ན་ནི། ཨེ་ནི་དམྱལ་བ་ཡི་དྭགས་དུད་འགྲོ་གནས་སུ་འོ་ལོ་བརྒྱ་ཕྲག་སྟོང་ཕྲག་འབུམ་ཕྲག་མང་པོ་འོ་དེ་ན་སྡུག་བསྔལ་སྣ་ཚོགས་པ་ཞིག་འོ་ལོ་གྲངས་མེད་ཚུགས་པ་མྱོང་འདུག་དགོས་ས་ནོག། སོང་པ་སང་ན་འོ་ད་དེ་ཀུན་ང་དང་ཤེས་ཏེ། སྡིག་པ་མི་དགེ་བའི་ལས་བསགས་ན་འོ་ངན་སོང་གསུམ་ལ་ལྷག་པའི་འགྲོ་ས་ཆ་ས་ཅིག་མེད་ཀྱག་བསམ་མཁན་པོ་སེམས་གཏིང་ན་དད་པ་དང་ཡིད་ཆེས་བཅོས་ཏེ། འོ་སེམས་གཏིང་ན་ལས་རྒྱུ་འབྲས་ལ་དད་པ་དང་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ནི་གསུང་མཁན་པོ་ཡིད་ཆེས་ཀྱི་དད་པ་སྐྱེས་ཏེ་ཨེ་ནི་དགེ་སྡིག་བླང་དོར་ལ་ཚུལ་བཞིན་དུ་ང་དང་སྤང་བླང་བཅོ་དགོས་ཤེས་པོ་མང་སྟེ་ང་དང་ཁག་ཅན་ཡིན་ཀྱག། དེ་མན་ན་ང་དང་ཚེ་འདི་ལ་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་བསྟན་པ་དང་མཇལ་ཏེ་གོ་མ་ཆོད་མཁན་ལ་འགྱུར་ཅེས་ཟེར་ནོག་ལེ། བླ་མ་དགེ་བའི་བཤེས་གཉེན་རྣམས་ཀྱི་དྲུང་ན་གསུང་ཆོས་ཟབ་མོ་ཞུས་ཏེ་གོ་མ་ཆོད་མཁན་ནི་གྲངས་ལ་འགྱུར་ཅེས་ནོག་ལེ། སོང་པ་སང་ན་འོ་ང་དང་ཚང་མས་དུས་དང་རྣམ་པ་ཀུན་ཏུ་བདེན་པའི་མི་གཞན་ལ་མཛུ་གུ་མ་བཙུགས་ཀ་རང་ནང་རང་ང་མཛུ་གུ་བཙུགས་ཏེ་རང་ནང་རང་ང་སྐུལ་མ་བཅོས་ཏེ་འོ་ང་རང་ང་རང་ག་ཟུག་ཞིག་གི་ལམ་གྱི་ཀ་ན་འགྲུལ་འདུག་རང་ནང་རང་ང་བརྟག་དཔྱད་བཅོས་སང་། འོ་སོང་པ་སང་ན་ངས་གཞན་ལ་ཁ་ངན་པ་དང་ཚིག་ངན་པ་བཀོལ་ལ་མི་ནུག་ག། ངས་གཞན་ལ་བསམ་བློ་ངན་པ་བཏང་ང་མི་ནུག་ག། གལ་ཏེ་གཞན་ལ་ཁ་ངན་པ་དང་ཚིག་ངན་པ་བཀོལ་རྣམ་འགྱུར་ངན་པ་བསམ་བློ་ངན་པ་བཏང་ན་ནི་དེ་ཚང་མ་ནི་མི་དགེ་བའི་ལས་ཡིན་ནོག། བསམ་མཁན་པོ་རང་སེམས་ནང་དད་པ་དང་ཡིད་ཆེས་སྐྱེ་དགོས་ཏེ་ནོག་ལེ། དེ་བ་ཡང་ཡང་བསམ་བློ་བཏང་སྟེ་མེད་ནི་དག་ས་རང་གཞན་གྱི་རྩ་ན་དེ་ཨིན་ནོག་ཟེར་མཁན་གཅིག་པོ་ཐོས་པ་ཙམ་གྱིས་ང་ཏང་དད་པ་དང་ཡིད་ཆེས་སྐྱེ་ཡ་མ་ནོག། ཨིན་ན་ཐོས་པ་ཙམ་གྱིས་ང་ཏང་མང་ཉུང་ཅིག་ད་ཤེས་ད་ཤེས་ཟེར་ཀྱག་ད་ཤེས་ན་དད་པ་དང་ཡིད་ཆེས་སྐྱེ་ཅེས་པོ་ལ་ཡང་ཡང་བསམ་བློ་བཏང་དགོས་ཏེ་ནོག་ལེ། འོ་སོང་པ་སང་ན་ད་དེ་རིང་ང་ཏང་ཨི་ཀ་སློབ་ཚན་པའི་ནང་འོ་ད་པཎ་ཆེན་བློ་བཟང་ཆོས་རྒྱན་གྱིས་ང་ཏང་བསླབ་བྱ་བོ་ཅི་གསུངས་ཏེ་འདུག་ཞུ་མཁན་པོ་ཅིག་ལྷ་འདྲེས་རྣམ་སྨད་ཅུང་ཟད་ཤེས་ལགས་ཀྱང་། ཡིད་ཆེས་དད་པ་གཏིང་ནས་མ་སྐྱེས་པས། མིག་ཅན་གཡང་ལ་མཆོངས་པ་ཇི་བཞིན་དུ། ཤེས་བཞིན་ལྷ་འདྲེས་ཁྱད་དུ་བསད་པའི་འགྱོད། ངོ་ཚ་ཁྲེལ་མེད་བདག་ལ་ཐུགས་རྗེས་གཟིགས། སྡིག་སྤོང་དགེ་བ་སྒྲུབ་པར་བྱིན་གྱིས་རློབས། གསུངས་ཏེ་འདུག་པ། འོ་ད་ཡང་ཡང་ཐུགས་བསམ་སལ་ལེན་ཅིག་ཨི་ཚིག་ཀུན་ཚིག་ཁ་ཅིག་ཐེངས་མ་ཁ་ཅིག་རེ་སྐྱོར་ར་མཛད་དང་། ཨེ་ནི་བདེན་པ་མིག་ན་མིག་ཆུ་ཁྲོ་ལོ་ལོ་ཡོང་ཆ་ཅིག་ང་ཏང་ཆ་ཡན་པོ་ཅིག་ཨེ་ནི་ཉི་མ་རེ་རེ་ནང་རེ་རེ་འོ་ཟུག་རེ་བསམ་བློ་བཏང་ཅིག་འོ་ཟུག་རེ་ང་ཏང་ཨེ་ནི་གཞུང་རེ་ཐོས་ཟིན་ཅིག་ཨེ་ནི་འོ་ཟུག་གི་བསམ་བློ་བཏང་ཅིག་དགེ་སྡིག་བླང་དོར་ལ་སྤང་བླང་ཚུལ་ནི་ཀུ་ལེ་ཀུ་ལེ་ང་ཏང་སེམས་ལ་འགྱུར་བ་ཐེབས་ས་ནོག་ལེ། བློ་གོམས་པའི་རྗེས་སུ་འགྲོ་བ་རྟེན་འབྲེལ་གྱི་ཆོས་ཉིད་ཡིན་པའི་ཕྱིར་གསུངས་ཏེ་ཡོད་ཀྱག། ཡང་ཡང་གོམས་ན་ཡང་ཡང་གོམས་ན་ནི་ཀུ་ལེ་ཀུ་ལེ་ང་ཏང་ཅི་བས་ཏེ་སེམས་ལ་འགྱུར་བ་ཐེབས་ཏེ་ཡོང་ཡོད་ཀྱག། ཞག་མ་གཅིག་གཉིས་ཤིག་ཡིན་ན་ཟླ་གཅིག་གཉིས་ཤིག་ཡིན་ན་ང་ཏང་དག་ས་འགྱུར་བ་དང་ཐེབས་བཏང་ང་མ་ནོག་ད། ཡིན་ན་ཀུ་ལེ་ཀུ་ལེ་ང་ཏང་གོམས་འདྲིས་བསྟེན་གོམས་འདྲིས་བསྟེན་གོམས་འདྲིས་བསྟེན་ན་100%ཐམ་པ་ང་ཏང་སེམས་ལ་འགྱུར་བ་ཐེབས་ས་ནོག། སོང་པ་སང་ན་དེ་རིང་འདི་ཀ་ཚང་པོ་རིན། ཚང་མ་ལ་ཐུགས་རྗེ་ཆེ།